ຜູ້ສາວລາວນີ້ກິນເບຍເກັ່ງທຸກຄົນບໍ່? ຄົນໄທຍັງຍອມໃຈເລີຍ. ຄືແບບ ເຫັນອ້າຍຄົນໄທຫຼາຍໆຄົນມັກຈະຄອມເມັນມາຖາມ ແບບອີ່ຫຍັງມາບອກວ່າ ນ້ອງຕຸກຕາຄັບ ທຳໄມສາວລາວເຖິງກິນເບຍເກັ່ງຈັງຄັບ? ຜົມໄປທ່ຽວທີ່ລາວອະຄັບ ຜົມກິນໄມ່ກີ່ແກ້ວ ຜົມກໍເມົາອຸ້ຍຕຸ້ຍແລ້ວຄັບ. ທຳໄມສາວລາວກິນແລ້ວແບບໄມ່ເມົາເລີຍຄັບ? ຄໍແຂງມາກເລີຍຄັບ. ແລະນ້ອງຕຸກຕາກໍເຄີຍມີໝູ່ທີ່ເປັນແບບ ເຂົາຈັ່ງໃດກໍແບບມີໝູ່ນະທຸກຄົນ ແຕ່ວ່າລາວນະ ຕອນນີ້ຄືມີຄອບຄົວໄປແລ້ວ. ລາວກໍເປັນຄົນໜຶ່ງທີ່ກິນເບຍເກັ່ງແຮງ ກິນເບຍເກັ່ງແບບກິນປານນ້ຳທ່າ ກິນຈັ່ງໃດກໍບໍ່ເມົານະທຸກຄົນ. ຕົງກັນຂ້າມກັບນ້ອງຕຸກຕາເລີຍ. ບາດນ້ອງຕຸກຕານະ ແບບກິນແລ້ວໜ້າແດງໂຕແດງຈົນບໍ່ກິນ ເພາະວ່າເຮົາແບບຮູ້ສຶກວ່າເຮົາບໍ່ໄດ້ຖືກກັບເບຍອີ່ຫຍັງຫັ້ນນະ. ແຕ່ວ່າແມ່ນ້ອງຕຸກຕາກິນເກັ່ງໃດ໋ ອ້າຍກໍກິນເກັ່ງ ພໍ່ກໍກິນເກັ່ງເນາະ. ພໍ່ກັບແມ່ຫາກໍມາເຊົາຊ່ວງແບບນີ້ແຫຼະ ມີນ້ອງໄທເກີ. ແຕ່ກ່ອນກໍກິນເກັ່ງຄືກັນຫັ້ນແຫຼະ. ແຕ່ວ່າອ້າຍຕານນີ້ກໍກິນສຸດຍອດເລີຍ ຕານນີ້ກິນເກັ່ງແຮງ. ບໍ່ວ່າແຕ່ຜູ້ຍິງຜູ້ຊາຍ ບາງຄົນນະກິນເກັ່ງອີ່ຫຼີເດ້. ແຕ່ວ່າການກິນເກັ່ງໆນີ້ຄືແບບກໍບໍ່ແມ່ນສະເພາະທຸກຄົນ. ຄົນໄທບອກວ່າ ໂອ້ ເຫັນສາວລາວກິນເບຍລະອາຍລະຢ້ານວ່າຊັ້ນ. ອັນນີ້ເຫັນ FC ຄອມເມັນມາໃນໄລຟ໌ວ່າ ໂອ້ ເຫັນຜູ້ສາວລາວກິນນ້ຳເກັກຮວຍຢູ່ລາວ ແລ້ວແບບ ຖ້າເປັນເບຍກໍຈະຕົງເກີນໄປໃຊ່ໄໝ ເຂົາຮຽກນ້ຳເກັກຮວຍວ່າຊັ້ນ. ແບບເຫັນຜູ້ສາວລາວກິນນີ້ ປາດ ອ້າຍຈົນຢ້ານ ອ້າຍບໍ່ກ້າກິນເລີຍ. ອ້າຍຮູ້ສຶກວ່າອ້າຍອາຍ ອ້າຍໄປລາວນີ້ນະ ເພາະວ່າອ້າຍໄປເຫັນສາວລາວກິນລະ ອ້າຍນະກິນບໍ່ເກັ່ງເທົ່າເຂົານະ. ອ້າຍນະ ສາວລາວນີ້ຄືແບບຄັນຊິຄິດມອມເຫຼົ້ານີ້ຄືຊິຍາກຢູ່ດອກ ຄໍແຂງໂພດວ່າຊັ້ນ. ມີແຕ່ວ່າເຮົາຊິເມົາກ່ອນເຂົາ ຫັ້ນຄືຢູ່ວ່າຊັ້ນ. ໂອ້ຍ ເຫັນແບບ ເຫັນແລ້ວກໍຢາກຫົວອີ່ຫຼີເດ້ ແບບບາງຄົນທີ່ແບບໄປກິນເບຍແຂ່ງກັບສາວລາວ. ແຕ່ບໍ່ແມ່ນໝົດທຸກຄົນເດ້ ກໍສະເພາະບາງຄົນຊື່ໆ. ບາງຄົນກໍກິນເກັ່ງ ບາງຄົນກໍບໍ່ກິນເລີຍຊີ້ນະ. ນ້ອງຕຸກຕານີ້ອາດຈະຍັງນະ ກິນແລ້ວໂຕແດງກັບໜ້າແດງນີ້ບໍ່ໄຫວທຸກຄົນ. ບາງທີກິນແລ້ວແບບເລືອດກຳເດົາໄຫຼບໍ່ຊີ້ນະ ບໍ່ໄຫວອີ່ຫຼີເລື່ອງນີ້. ຮູ້ສຶກວ່າມັນຊິທຳຮ້າຍເຈົ້າຂອງເກີນໄປຫັ້ນນະ. ແມ່ນໃຜມີປະສົບການທີ່ແບບວ່າໄປລາວແລ້ວໄປກິນແຂ່ງກັບສາວລາວນີ້ ຄອມເມັນບອກແດ່ເດີ. ຢາກຮູ້ຄືກັນວ່າເລື່ອງລາວຊິເປັນແນວໃດ. ຢ່າລືມຄອມເມັນບອກກັນແດ່ເດີ. ບາຍບາຍ.